ଜାନଲା? ହଁ, ମାର୍ ଚପଲ ବି ଦେଖିନି, ଚାଲ, ଚାଲ। ହଁ, ହଁ। ଧରମି ଯିମି। ମାର୍ ଯିବାର୍ ନାଇଁ ଥେ ନାଇଁ କେଁ? ସଡନ୍ ଇଟା ହେଇଗଲା ତମର୍। ଏନ୍ତା ଡିସିଜନ୍ ମାନେ ବଦଲୁଛେ ଦେଖ ତ। ହଁ। ଆଉ ଫ୍ରେଣ୍ଡସ୍, ଇଟା ଆମେ ଯାଉଛୁଁ ବଲାଙ୍ଗୀର ମାର୍କେଟିଂ କରି ସମସ୍ତେ। ବୋଇଲେ ଆସାନୀ ବି ଯାଉଛେ, ବାବୁ ବି ଯାଉଛେ, ରିପନ ଦାଦା, ମାଟା ତ ସଡନ୍ ପ୍ରୋଗ୍ରାମ ହେଇଗଲା ସକାଳୁ ସକାଳୁ ନ, ଇହାଦେନ ବାହାରିଛନ୍ ସେ। ବୋଇଲେ ଆଜି କିନି ବହୁତ ଟାଇମ୍ ପୁରା ହେଇଯିବା କେଁ ସେ, କେତେ କାଣା ମାର୍କେଟିଂ କରବାର ଅଛେ। ତ ବଲାଙ୍ଗୀର ମାର୍କେଟ ତ ବହୁତ ବଢ଼ିଆ। ଆଉ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଦେଖମା କାଣା କାଣା ଆମେ ଆନୁଛୁଁ। ମତେ ଟିକେ ଦେ। ଏ ଛୁଆ, ଏ ଛୁଆ, ମତେ ଟିକେ ଦେ। ରୁଟି ଟିକେ ଦେବ? ରୁଟି ଟିକେ ଦେ। ହଁ? ତତେ ନା ହେଲେ ବଲାଙ୍ଗୀର ନାଇଁ ନିଏ। ଆସାନୀ ଜି। ଏନେ ଗୋ ଜଲଦି ଆସ ରେ, କେତେ ହାଟ ବାଟ କରବ, ବେଲ୍ ରାତି 10 ବାଜବା ବାକି ଲାଗଲାନ। କେତେ ସାର୍ଟ ପ୍ୟାଣ୍ଟ ବାରି ଜାଣିଛ ଯେ ବାରବ। ଆମେ ଏଇଟା ପହଞ୍ଚି ଗଲୁନ ସୋନପୁର ବ୍ଲକ ଛକେ। ଇନୁ ନିକେ ବଲାଙ୍ଗୀର ହଉଛେ ମାତ୍ର 50 କିଲୋମିଟର, ବେଶୀ ବି ଦୂର ନୁହେଁ ସେ। ଫୋର୍ ହ୍ୱିଲର ଗଲେ ତ କିଛି ଜଣା ବି ନା ପଡ଼େ। ବୋଇଲେ ଇହାଦେ ନିକେ ଦେଖୁନ୍ ଗୁଟେ ମଲ୍ଟେ ଆସବା, ଟ୍ରେଣ୍ଡସ୍ ବୋଲିକିରି, ବହୁତ ହି ବଢ଼ିଆ ମାନେ ଡ୍ରେସ୍ ମାନେ ମିଲେ। ଆମେ ଯେତେବେଲେ ସୋନପୁରରେ ଥିଲୁ ନିକେ ସବୁବେଲେ ଘିନି ଆସୁ। ଏବେ ତ ନୂଆଟା ଗୁଟେ ହେଇଛେ ସିଟି ବଜାର ମେଟ୍ରୋ। ହ୍ୟାଲୋ, ଜୁହାର, ଜୟ ମା ମାହେଶ୍ୱରୀ, ଜୟ ଜଗନ୍ନାଥ। ମୁଇଁ ଆରାଧନା ସ୍ୱାଗତ କରୁଛେ ଆମର ଚ୍ୟାନେଲ୍ ଥାନାପତି ବ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ, ମୁଇଁ ବି ବହୁତ ଭଲ୍ ଅଛେଁ। ତ ଫ୍ରେଣ୍ଡସ୍, ଆପଣମାନକେ ତ ଭିଡିଓରେ କହିଲିନ ଯେ ଆମେ ଏଇଟା ସମସ୍ତେ ବାହାରିଛୁଁ ବଲାଙ୍ଗୀର ମାର୍କେଟିଂ କରି। ଭିଡିଓକେ ଫାର୍ଷ୍ଟ ଟୁ ଲାଷ୍ଟ ତକ୍ ଦେଖ, ଯଦି ଆପଣମାନକେ ଭଲ୍ ଲାଗେ ତାହେଲେ ଲାଇକ୍ କରିବେ, ସେୟାର କରିବେ। ଆଉ ଯେନ୍‌ମାନେ ମୋର ଚ୍ୟାନେଲ୍‌କେ ନୂଆ ଆସିଛନ୍, ପ୍ଲିଜ୍ ଜଲଦି ଯାଇକି ସବସ୍କ୍ରାଇବ୍ କରିଦେବେ, ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ଯେତେବେଲେ ମୁଇଁ ନୂଆ ନୂଆ ଭିଡିଓ ଅପଲୋଡ୍ କରମି, ଆପଣମାନେ ସେତେବେଲେ ନୋଟିଫିକେସନଟା ପାଇପାରବେ। ଆଉ ଫ୍ରେଣ୍ଡସ୍, ଆମେ ଏଇଟା ପହଞ୍ଚି ଗଲୁନ ଆମର ତରଭାର ଗେଟ୍‌ରେ। ଆଉ ଇତାକେ ନିକେ ଆମର ଇଆଡ଼େ ସମସ୍ତେ କହେସନ୍ ନମସ୍ତେ ଗେଟ୍ ବୋଲିକିରି। ତ ଏଇ ଜାଗାକେ ଦେଖିଲେ ନିକେ ଆଜି ବହୁତ ହି ମନେ ପଡୁଛେ ଆମର ଗାଁ ନିକେ ଏଇ ସାଇଡ୍‌ରେ। ଆଉ ଆମେ ତରଭାରେ ତ ବହୁତ ବର୍ଷ ରହିଛୁ ବୋଇଲେ ସବୁ କଥା ମନେ ତ ପଡବା ଏକା। ତାପରେ ଇନୁ ଆମର କିନି ବଲାଙ୍ଗୀର ହଉଛେ ମାତ୍ର 20 କିଲୋମିଟର। ଆମେ ଏଇଟା ସମସ୍ତେ ଯାଉଛୁ ଫ୍ୟାମିଲି ସାଙ୍ଗେ। ନାଇଁ କାନ୍ଦ, ନାଇଁ କାନ୍ଦ, ନାଇଁ ଯୋ ହଷ୍ଟେଲ, ନାଇଁ କାନ୍ଦ। କାଁ? ହଷ୍ଟେଲ ଯିବୁ। କଥା ମାନବୁ ତ ନା? ହେ ଗାଡ଼ିରେ ସବୁ ସାମାନ ଅଛି। କଥା ମାନବୁ। ଏ ଶ୍ରେୟା, ଦେଖା ଦେ ଏମାନକେ। ବ୍ୟାଗ୍ କେତେ ବଢ଼ିଆ ଏମାନେ ଲେଖିଥିବ, ବଢ଼ିଆ ଲାଗି। ବ୍ୟାଗ୍ କେତେ ବଢ଼ିଆ ଏମାନେ ଲେଖିଥିବ। ଛୁଆଙ୍କୁ ନେଇ ଦେଲେ ନାଇଁ, ପୁରା ଖୁସ୍। ବ୍ୟାଗ୍ ତ ହେଲା, ଆସନି ଭେରାଇଟି ନେବା। ଟି-ସାର୍ଟ ମାନେ ଖାଲି ରାଉଣ୍ଡ ଭଲ ଲାଗୁଛି। ମାନେ ଖାଇବାର ଲାଗି। ଏ ଭଜା ଭୁଜି ବନାଅ। ଷ୍ଟୁଲ୍ ଏନ୍ତା ଦୁଇଟା କେନ୍ତା ତ? ଏଟା ଗୋଟେ ବଡ଼ଟା ଗୋଟେ ବସିବ। ଦିଟା ଅଛି। ଦୁଇଟା ବୋଇଲେ ଯେ। ବଢ଼ିଆ ନାନୀ କମ୍ପାସ ଅଛେ ବୋଇଲା। ମା ଘିନି ଆନିଥିଲେ। ତୁଇ ଧରି ଦେନି ଯେ ଦୁଇ ଛୁଆର୍ ଲାଗି। କମ୍ପାନୀ ବାଲା ଅଛେ। ରେଡ୍ କଲର୍ ନିଆ ହେଇଥିଲା ବେଟା। ୱାଟର ବୋଟଲ ଦେ। ପାଣି ବୋଟଲ ନା, କାଁ କରିବ? କାଁ ପିଇବ? ସେକ୍ ପିଇବ? କ୍ଷୀର ପିଇବ? ଦେଖ ନା। ସବୁ ଦିଟା ଅଛି। କେନ୍ କି? ଗୁଗୁଲ ମ୍ୟାପ୍ରେ ନାଇଁ ବାହାରବା। ତୁଇ ନା ନାଇଁ କହ ମତେ। ଖାଲି ଏଥିରେ କାଣା କଲର୍ ଫଲର୍ କାଣା କରବ, ଏଇଟା ଡିଜାଇନ୍ କାଣା, ଏ ଦାଦା ମୋବାଇଲ୍ ଦେଖିଦିଅ। ବାବୁ ଦେଖି। ମାଉସୀ ଏନ୍ତା କରୁଥିଲେ। ତାର ନାଇଁ ଛୁଟିଆ ହଉଛି। ଏଟା ଛୁଟିଆ ହଉଛି। ଏଟା ଦିଶୁଛି, ଛୋଟ ଦିଶୁଛି। ଦେଖି। ଏଇଟା ଏଡ଼େଟା। ହଁ, ଏଟା ବଢ଼ିଆ ଲାଗୁଛେ। ଏ ଦେଖ ତ, ଏଇଟା ନେମା। ଏଇଟା କୁହ। ଠିକଟା ରେଟ୍ ପଚର, କଥା ହେଇକି। କି ପ୍ରିଣ୍ଟ ଦେବ? ଏଟା ମୋର୍ ଖାନା ଆସିଗଲାନ, ବାକି ସମସ୍ତେ ଖାଇବେ ନନଭେଜ୍, ବୋଇଲେ କିନି ତାଙ୍କରଟା ନା ଆସବା ତ ସମସ୍ତେ ୱେଟିଂରେ ଅଛନ୍। ଆମେ ଏଇଟା ଆସିଛୁଁ ବଲାଙ୍ଗୀରର ପୁଷ୍ପାଞ୍ଜଳି ହୋଟେଲକେ ଖାଇ, ଆଉ ଲେଟ୍ ବି ହେଇଥିଲାନ ବୋଇଲେ ଖାନା ଥିବା କିନି ବୋଲିକିନା ଆମେ ଭାବୁଥିଲୁ, ବାକି ଖାନା ଅଛେ, ଯାହା ହଉ ଭଲ୍ କଥା ହେ। ଆଉ ଯାହା ବି ସପିଂ କରବେ ନିକେ ଆଉ ଖାନା ଟିକେ ଖାଇଦେବାର କଥା, ନା ହେଲେ କିନି ଖାନା ନାଇଁ ବି ମିଲେ। ହଁ। ମାର୍ ବଡ଼ ପୁଅ କିନି। ସେଥିର୍ ଲାଗି। ଏ ମାମୁଁ, ହେଟା କେନ୍ ମାମୁଁ କହ ତ? ଜାନଲା? ଖାଇ ନାଇଁ ଥାଇ ଯେ। କିଏ ନାଇଁ ଖାଇଥାଇ? ଆମେ ସଭେ। ହଁ। ମତେ କହିଦେଲେ ତ ମୁଇଁ ରାନ୍ଧି ସମୁଦ୍ର ଲାଗି। ହଁ ତ, କେତେ ହଇରାଣ ହବ କହିଲୁ? କେତେ ହଇରାଣ ବୋଲେ? ମୁଇଁ ନି ରାନ୍ଧବାର୍। ମୋର୍ ଏକଲା ଲାଗି ରାନ୍ଧି। ତାରପରେ ନିକେ ଆମେ ଇଟା ଆସିଗଲୁ ରୂପ ଗ୍ୟାଲେକ୍ସିକେ, ନାନୀ ଲାଗି ନିକେ ଶାଢ଼ୀ ନେବାର୍ ଅଛେ। ବେଲେ ବଡ଼ ନାନୀ ବି ନିକେ ଟିସୁ ସିଲ୍କ ନେଇଛେ, ଇହାଦେ ଟ୍ରେଣ୍ଡରେ ତ ଚଲୁଛେ ଟିସୁ ସିଲ୍କ ଆଉ ପାପା ସିଲ୍କ। ବେଲେ ଆସାନି ବି ନିକେ ନାନୀର ସାଙ୍ଗେ ସମାନଟା ପିନ୍ଧବାର୍ ଲାଗି ଆନିଛେ। ମୋର୍ ବଡ଼ ମାଇ ମାନେ ତିନି ମାଇ ନିକେ ବି ଟିସୁ ସିଲ୍କ ନେଇଛନ୍, ମାଉସୀଟା ବି ଏକା। ଆଉ ବଲାଙ୍ଗୀରରେ ନିକେ ବହୁତ ହି ବଢ଼ିଆ ଲାଗ୍ସି, ବହୁତ ବଢ଼ିଆ ବଢ଼ିଆ ଭେରାଇଟି ମାନେ ଦେଖାସନ୍। ଆଉ ବେଶୀ ବି ଦେଖାସନ୍ ଯେ ଭଲ୍ ଲାଗ୍ସି, ଅଲଗା ନେ ଏନ୍ତା ରାଗ ରାଗ ହେସନ୍, ହେନ୍ତା କିଛି ନା ହୁଅନ୍। ବୋଇଲେ ଏଇଟା ନାନୀ ଶାଢ଼ୀ ପିନ୍ଧୁଛେ। ଆଉ ନାନୀ ଶାଢ଼ୀ ତ ବାଛି ସାରଲୁ, ଆମେ ଏଇଟା ତଲକେ ଆସିଛୁଁ ଛୁଆମାନଙ୍କର ଲାଗି ନେବାରଟା। ଆରୁ ଛୁଆମାନଙ୍କର ଲାଗି ନିକେ ଡ୍ରେସ୍ ମାନେ ଏଇଟା ଦେଖୁଛେ ଆମେ, ଆଧିଆଟା ଆଘୁ ଦେଖୁଛୁଁ, ତାପରେ ଛୁଆମାନଙ୍କରଟା ଦେଖମୁ। ଆଉ ସବୁ ଆମର ସରିଗଲା, ଆଉ ଏଇଟା ବିଲ୍ ପେମେଣ୍ଟ କରୁଛନ୍ ନାନୀ ଆଉ ଦାଦା କରିକିରି। ତାପରେ ସରଲେ ନିକେ ଅଲଗା ଆଡ଼େ ବି ଯିବାର ଅଛେ, ବହୁତ ମାର୍କେଟିଂ ଅଛେ। ଏଇଟା କେନ୍ ପୂଜା ଖାଇମା ଯେ ଗୁପଚୁପ୍ ବୋଲ ପୂଜା। ଦେଖ ବେ, ଅନଶନ କରି ବସଲେ କାହିଁ ନି ହଉନ? ଚାଲି ଚାଲି ହାଲିଆ ପେଟ ବୋଲ, ହଁ, ମାର୍ ଚପଲ ମୁଇଁ ଦେଖିଲି, ଚାଲ, ଚାଲ। ହଁ, ହଁ। ମା ଚପଲ ପୁରା ସାଇଜ୍। କାକା, କାକି ଅଛନ୍ ନି, କାକା ନେଇ ଆଇବେ, କାକା। ଭଲ ଲାଗବା। ସବୁଦିନ ପିନ୍ଧିଲା ଭଲ ଲାଗବା, ଏଇଟା ଗୋଟେ ଦେଖ ପିନ୍ଧିଲା ଭଲ ଲାଗବା। ସବୁଦିନ ଏଇଟା ଟିକେ ଭଲ। ଆଉ ଗୋଟେ ଦେଖ। ଟିଉସନ୍ ଯିବ ଦୁଇ ଜଣ। ଆମର କାଁ ହେଲା ଯେ? ମୁଇଁ ନାଇଁ ବୋଲଛେ, ମୁଇଁ ଯିମି। ଚଲ, ଚଲ, ଚଲ। ଟିଉସନ୍ ନାଇଁ ଗଲେ ମାକେ କହିଦେମି। ଚଲ, ମୁଇଁ ବି ଟିଉସନ୍ ଯାଉଛେଁ ଇଟା। ମାମୁକେ କହେମି, ନାଡୁକେ। ପିଟବେ ଯେ। ନାଡୁ ମାମୁକେ କହେମି, ସାନଟାକେ ନାଡୁ ମାମୁ। ଥଣ୍ଡା ହେବା। ମୁଇଁ ନାଇଁ ଯାଏ ଆଜି। ଭଲ ମନ୍ଦ ଜାଣିଲେ ତ। ଆଉ ଆମେ ନିକେ ଇଟା ଆସିଛୁଁ ଚପଲ ଘିନି, ବୋଇଲେ ଇଟା ହଉଛେ ଗଭର୍ନମେଣ୍ଟ ବସ୍ ଷ୍ଟାଣ୍ଡର ପାଖରଟା। ଆରୁ ଚପଲ ତ ଦେଖଲେ ବହୁତ ହି ବଢ଼ିଆ ଲାଗୁଛେ। ତ ବଢ଼ିଆ ବଢ଼ିଆ ଭେରାଇଟି ମାନେ ବି ଦେଖଉଛନ୍ ଇନେ, ଆଉ ବହୁତ ଭିଡ଼ ବି ହଉଛନ୍। ସ୍କୁଲ। ତ ଫ୍ରେଣ୍ଡସ୍, ଫାଇନାଲି ଇଟା ଆମେ ଘରକେ ପହଞ୍ଚିଲୁନ। 11 ପୁରା ପାଖକେ ହେଇଗଲାନ ଟାଇମ୍ ବି। ଆଉ ପୁରା ବହୁତ ଟାୟାର୍ଡ ଦିଶା, ମୁହଁରୁ ଜଣା ହିଁ ପଡୁଥିବା କେନ୍ତା ଲାଗଲାନ। ଆମର ଆଡ଼େ ନିକେ ଆଜି ବହୁତ ବର୍ଷା ଅଛି, ଲାଇନ୍ ବି ଇହାଦେ ପଲାଲାନ। ଆର୍ ସାମାନ ମାନେ କେତେ ଗଦା ହେଇଛେ ଦେଖୁନ୍। ତ ଫ୍ରେଣ୍ଡସ୍, ଆମେ ତ ଘିନିକିରି ଆଇଛୁ ଇହାଦେ। ତାପରେ କିନି ରୁଟି, ଚନା ମସଲା ଆରୁ ମିକ୍ସ ତରକାରୀ ଘିନିକିରି ଆଇଛୁ ମନମୁଣ୍ଡାରୁ, ତ ଖାଇଦେମୁ ଆମେ ହେଟା। ଆଉ ଆଜି ଲାଗି ଭିଡ଼ିଓଟା ଏତ୍କି ଥିଲା। ଭିଡ଼ିଓଟା ଆପଣମାନକେ ଭଲ ହେଇଥିଲେ ଆଶା କରୁଛେ, ଭଲ ଲାଗିଲେ ବହୁତ ମାତ୍ରାରେ ସେୟାର କରିବେ, ଆମର ଚ୍ୟାନେଲ୍କେ ନୂଆ ସପୋର୍ଟ କରତେ। ରହିଲି, bye bye, take care and good night. ଆର୍ ଆମେ ଯାହା ମାର୍କେଟିଂ କରିଛୁଁ କେଁ, ସବୁ ଇନେ ଆସିକିରି ଗଦେଇ ଦେଇଛୁଁ, ଆର୍ କିଛି ପେସେନ୍ସ ବି ନାଇନ। ଏଇଟା ସବୁ କପଡ଼ା ମାନେ ଥିଲା, ବାକି ଷ୍ଟିଲ୍ ସାମାନ ଆର୍ ପ୍ଲାଷ୍ଟିକ୍ ସାମାନ ମାନେ ନିକେ ସବୁ ଦାଦା ଘର ଗାଡ଼ିରେ ଅଛି, ତାଲି ନା ଆନବାର ତେଲ ଘରକେ।